কোন তোর উদ্দেশ্য কাইকি আমাকে হাত গোড় বাঁধি এটাকে উঠেই নিয়ে আসছু উদ্দেশ্য নথিলে এই লালা কেবে কাকে বাঁধিকি আনে নিয়ালে মোর দরকার তোর সবু সম্পত্তি আজি তুই তোর সবু সম্পত্তি মোর আর উইল করিবাকে হব কে শোন তোর সবু সম্পত্তি নিহাতি মোর আর উইল করিবা হব ক তু করিবু না মরিবু না মুখ এতে সে সুযোগ তোতে দেবিনি সুযোগ তোতে দেবা ক্ষমা বন্দ্রমান সিং এই লালাভূতা জীবন রে বড় লোক হেবা পাই চাহে હવે ସବୁ ମଣିଷ ଗୁଡାକ ଜନ୍ମ ହେଲା ବେଳେ ଲଙ୍ଗଳା ହେଇ ଜନ୍ମ ହେଲେ ତୋର ଇଚ୍ଛା ତା ବୁଦ୍ଧିରେ ସେ ବଡ ଲୋକ ହେଲେ ଆଜି ମୋ ବୁଦ୍ଧିରେ ମୁଁ ବଡ ଲୋକ ହେବା ପାଇଁ ଚାହେଁ ତେଣୁ ତୋରି ସମ୍ପତ୍ତି ମୁଁ ଯୋଉ ସମାସ୍ତ ଦେବା ପାଇଁ ଚାହେଁ ତେଣୁ ତୋତେ ତୋ ସମ୍ପତ୍ତି ଉଇଲ କରିବାକୁ ହବ କହ କରିବୁ ନା ମରିବୁ ତୁ ଦିନେ ମୋ ଘରର ଚାକର ଥିଲୁ ମୋ ହୃଦୟରେ ବଞ୍ଚୁଥିଲୁ ହେଲେ ସେ ବିଷୟର ବିଷ ଦେବାକୁ ବସଛୁ କାହିଁକି କରୁଛୁ ଏସବୁ କରିବାକୁ ପଡିବ ମହେନ୍ଦ୍ରବାନ ସବୁଦିନ ତୋର ଚାକର ଏଇ ବଞ୍ଚିବାକୁ ସେ କେବେ ବି ପସନ୍ଦ କରିନଥିଲା ତୋରି ସମ୍ପତ୍ତି ପାଇବା ପାଇଁ ତୋ ଘରେ ମୁଁ ମ୍ୟାନେଜର ପୋଷ୍ଟ ଥିଲି ମୋରି ଦୟାରେ ତୁ ଥିଲୁ ବେ ତୋତେ ମୁଁ ଲକ୍ଷ ଲକ୍ଷ ଟଙ୍କା ଦେଇଛି ସତ ହେଲେ ଆଜି ମୁଁ ସବୁ ହିସାବ ମାଗିବା ପାଇଁ ଚାହେଁ ମୁଁ ତୋ ସବୁ ସମ୍ପତ୍ତିର ମାଲିକ ହେବା ପାଇଁ ମୁଁ ଚାହେଁ তোর সেই স্বপ্ন হয়ে রয়েছিল কেবে পূরণ হবনি ପୂରଣ ହବ ମହେନ୍ଦ୍ରବାନ ଆଜି ସେ ସ୍ୱପ୍ନ ମୋର ନିହାତି ପୂରଣ ହବ ତୁ ଯଦି ଟଙ୍କା ନ ଦଉ ତାହେଲେ ତୁ ସାକାଶୀ ଅଲବତ ମରିବୁ ଏଇଠି ତମେ ଦି ଜଣଙ୍କୁ ଟଣ୍ଟି ଯିବି ଶେଷ କରିଦେବି ହଁ ମାରିଦିଅ ଆମକୁ ଆମେ ମରିଯିବୁ କହିଲେ କହିଲେ ମାରିଦିଅ ଆମକୁ ମରିଯିବୁ ଶଳା ବୁଢୀ ହେଲା ବେଳକୁ ତୁ କଣ ମରିବୁନି तो स्वामी मरिबा तो कौन बचिबो तो मैं दी जण का टंटी सिबी आज अलबत मरिबी ए देख महेन्द्रबान सिंह मरिबा को तो एते इच्छा ना হারাম জাদা তোর দলিল রে মোর দস্তখত নেইছি আমার সম্পত্তি হড়প করবাকু চাহুছি সে কিছু করি পারবো আবে হারাম জাদা ମୋ ବାବା ଦେହରେ ହାତ ଉଠେଇବାକୁ ସାହସ କଣ ଭାବିଥିବେ হারাম জাদা কৌন বে শোন মনে আছে অরুণ সেদিনর কথা তোর মনে ଅଛି না সেদিন ସେ ଆଦିବାସୀ ସବୁ ଟିକେ ଥାପଡ଼ ସରସ୍ୱତୀ ଛୁଇଁଥିଲେ ବୋଲି ତୁ ମୋତେ ଥାପଡ଼ ମାରିଥିଲୁ ତାରି ପ୍ରତିଶୋଧ ଦେବାକୁ ଯାଇ ମୁଁ ସବୁ ସମ୍ପତ୍ତିର ମାଲିକ ହେବା ପାଇଁ ଚାହେଁ ଭାଗ୍ୟ ଭଲ ତମେ ସମସ୍ତେ ଚାଲି ଆସିଲ ଗୋଟାଏ ସାଙ୍ଗରେ ତମେ ମରିବ ରେ আজি অলবত মরিবে নিহাতি মরিবা দরকার হ ওই তো গেল তো খেল ଆମ ଘରରେ ଯୋଉ ବରବାଦର ଖେଳ ଖେଳିଥିଲୁ ସେଇ ନିଆଁ ଆଜି ଲିଭି ଯାଇଛି ସେଇ ନିଆଁ ଆଜି ତ ସବୁବେଳେ ଜଳିବ ବେ ସବଳ ତୋ ବାପାଟା ପରା ତୋ ପାଇଁ ଭଗବାନ ତୋରି ଆଖି ସାମ୍ନା ତୋ ବାପାଟା ମଲେ ମତେ ଭଲ ଲାଗିବନି ତେଣୁ ତୋ ବାପାକୁ ତୁ ପଠେଇ ଦେ ତାପରେ ତମେ ଦି ଜଣକୁ ମାରି ସାରିଲା ପରେ ତୋ ବାପାକୁ ମୁଁ ମାରିବି ସେ ଆମର କିଛି କରିପାରିବେ ସେ ଆଉ କିଛି କରିପାରିବେ ବାପା ତମେ ଯାଅ ଆଙ୍କ କଥା ଆମେ ବୁଝିବୁ जीवन शेष पाथर ठियाई सारा पर तुम तो आज अलबत मरिबा ए सुनो एही दी जगु छाड़ी मरिबे एही मारी खत्म कर देखो तो कौन मारो बे